ବିଭିନ୍ନ ପ୍ରକାର ଗଣମାଧ୍ୟମ ରିପୋର୍ଟରେ ଆପଣକେ କୁହାଯାଉଛେ, ପିଏମ୍ କିଷାନ 18 ନମ୍ବର କିସ୍ତି ଏମକା ମାସେ ମିଲବା, ଢେମକା ମାସେ ମିଲବା ବୋଲିକରି। ତ ଆଜି ମୁଇଁ ଆପଣକେ ଶିଖାବି ଆଜ୍ଞା ଯେ ଆପଣ ଇ ଯେନ୍ ପିଏମ୍ କିଷାନ ପଇସା 18ତମ କିସ୍ତି କେବେ ପଇସା ପାଇବେ, ଆର୍ ଇଥର ଯେନ୍ ପରିବର୍ତ୍ତନ ମାନେ କାଣା ହେଇଛେ, ସବୁ ଡିଟେଲ୍ ଆଜିର ଭିଡ଼ିଓରେ ମୁଇଁ ଆପଣକେ ସମ୍ପୂର୍ଣ୍ଣ ଅପଡେଟ୍ ଜଣାବି। ଆପଣମାନେ ଯଦି ପହଲା କରି ଦେଖୁଥିବେ ଆମ ଟେକ୍ନିକାଲ ସୂର୍ଯ୍ୟ 02କେ ବୋଇଲେ ନିହାତି ସବସ୍କ୍ରାଇବ୍ କରିଥନ୍। ଯାହା ବି ମୁଇଁ ଅପଲୋଡ଼ କରିବି, 15 ଦିନେ ଗୁଟେ ଭିଡ଼ିଓ ପଛେ ଦେବି, କିନ୍ତୁ ସଠିକ୍ ସୂଚନାଟା ମୁଇଁ ଆପଣଙ୍କୁ ପ୍ରୋଭାଇଡ଼ କରିବି ଆଜ୍ଞା। କାଁ ଯେ ମୋର୍ କାମ ହେଲା ଆପଣମାନେ ସଠିକ୍ ସୂଚନା ଜାଣିକରି ଆପଣଙ୍କର ଭବିଷ୍ୟତରେ କାମରେ ଆସବା ଆଜ୍ଞା। ଦିନେ ନା ଦିନେ କିଛି ଗୁଟେ ଶିଖିବେ। ଯେନ୍ ଚ୍ୟାନେଲ୍ ଆପଣ ସବସ୍କ୍ରାଇବ୍ କରୁଛନ୍, ସେ ଚ୍ୟାନେଲ୍ରେ କିଛି ନା କିଛି ଆପଣ ଶିଖବା ଦରକାର ହେ, ଶିଖିଲେ ଆପଣଙ୍କର ଫାଇଦା ରହିବା। ତ ପହିଲା ଆମେ ଦେଖମା, ପିଏମ୍ କିଷାନ ପଇସା କେବେ ମିଲବା। ଇ ପହିଲା ଆପଣମାନେ ବିଭିନ୍ନ ପ୍ରକାର ଗଣମାଧ୍ୟମରେ ଦେଖୁଛନ୍, ପଇସା ଆସବା କଥା ମାନେ କୁହାଯାଉଛେ। ତାର ଆଗରୁ ଯଦି ଆପଣମାନେ ଆମ ଚ୍ୟାନେଲ୍କେ ନୂଆ କରି ଭିଜିଟ୍ କରୁଥିବେ, ନିହାତି ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିଥନ୍, ଯାହା ବି ଆମେ ଅପଡେଟ୍ ଦେମୁ, ଆରାମସେ ଜାଣିପାରବେ। ପହିଲା ତ ନିଜର ଯେକୌଣସି ଗୋଟେ କ୍ରୋମ୍ ବ୍ରାଉଜର ଆପଣମାନେ ଓପନ୍ କରନ୍, ଓପନ୍ କରି କରି ଦେଖନ୍ ପିଏମ୍ ଇଭେଣ୍ଟ। ଏତ୍କି ଲେଖିକରି ନିଜର ମୋବାଇଲରେ ସର୍ଚ୍ଚ କରବେ ଯେ ଆପଣଙ୍କର ପଇସାଟା କେବେ ଆସବା, ଆପଣ ଚେକ୍ କରିପାରବେ ଆଜ୍ଞା। ତାପରେ ଦେଖନ୍, ମେନ୍ ଅଫିସିଆଲି ୱେବସାଇଟ୍ ପଲେଇ ଯାଉଛେ, ପିଏମ୍ ଇଭେଣ୍ଟର ଗୋଟେ ଅଫିସିଆଲି, ଯେନ୍ଟାକି ପ୍ରତ୍ୟେକ ପିଏମ୍ କିଷାନର ଯେତେ ବି 2-4 ଦିନ ଆଗରୁ ଏଖା ଇନେ ଅପଡେଟ୍ ଦେସନ୍। ତ ଆରାମସେ ଆପଣମାନେ ଡାଇରେକ୍ଟ ଦେଖିପାରବେ ନିଜର ମୋବାଇଲରେ। ଆଉ ଏଇଟା ଯେନ୍ଟାକି ବନ୍ଦ କରାଥିଲା କେତେ ଦିନ ଲାଗି, ଆର୍ ଏବେ ଆଉ ଥରେ ଷ୍ଟାର୍ଟ ହେଇଗଲା ନା, ତ ସେଥିଲାଗି ମୁଇଁ ଆଉ ଥରେ ଆପଣଙ୍କ ଲାଗି ବେଟର୍ ହେବା ଭିଡ଼ିଓ ବନେଇଦେଲେ ଆପଣ ଟିକେ ଜାଣିପାରବେ ବୋଲିକରି ମୁଇଁ ଭିଡ଼ିଓ ନେଇକରି ଆସିଛେଁ। ପହଲା ତ ଦେଖନ୍, ଆମର ଯେନ୍ 17 ନମ୍ବର ଇନଷ୍ଟଲମେଣ୍ଟ ଦିଆଗଲା, 17 ନମ୍ବର ଇନଷ୍ଟଲମେଣ୍ଟରେ 9 କୋଟି ଚାଷୀ ଭାଇମାନେ ଯେନ୍ଟାକି ପଇସା ପାଇଲେ ଆଜ୍ଞା। ଆର୍ ଇନେ କେତେ ଦିନ ଆଗରୁ ଅପଡେଟ୍ ହେସି ନା, ପିଏମ୍ କିଷାନ ପଇସା ପାଇବାର 8 ଦିନ ଆଗରୁ ଇ ଜାଗାରେ ଯେନ୍ ପୋର୍ଟାଲରେ, ପିଏମ୍ ଇଭେଣ୍ଟ ପୋର୍ଟାଲରେ ଅଫିସିଆଲି ତରଫରୁ ଅପଡେଟ୍ କରିଦେସନ୍ ଗଭର୍ନମେଣ୍ଟଟା, ଯେନ୍ଟାକି ପିଏମ୍ କିଷାନର ଯେନ୍ ଅଫିସିଆଲି ଯେନ୍ କାମ କରୁଛନ୍, ସେମାନେ ଅପଡେଟ୍ କରିଦେସନ୍। ତାପରେ ଆପଣକେ ଯେତେବେଲେ ଆପଣ କେନ୍ତା ଜାନବେ ନା, ଯେତେବେଲେ ଇ ପୋର୍ଟାଲରେ ଇ ଭଳିଆ ଅପଡେଟ୍ ଆସିଯିବା, ତ ସେତେବେଲେ ଜାନବେ ଯେ ଆପଣ ପିଏମ୍ କିଷାନ ଏତ୍କି ଦିନ ଭିତରେ ଆସବା ବୋଲିକରି। ତ ମଝି ମଝିରେ ଆପଣ ନିଜେ ନିଜେ ଟିକେ ଚେକ୍ କରିଦେବେ। ଚେକ୍ କରିଦେଲେ କାଣା ଆପଣ ଆରାମସେ ଜାଣିପାରବେ ଯେ ପିଏମ୍ କିଷାନ ପଇସା ଇ ଦିନ ମିଲା ବୋଲିକରି। ତ ଏଇଟା ହେଲା ଆପଣ ଗୋଟେ ଶିଖିଗଲେ ଯେ ଆପଣ କେନ୍ତା କରି ପିଏମ୍ କିଷାନ ପଇସାଟା ଚେଞ୍ଜ କରିପାରବେ, ଦେଖିପାରବେ ଆଜ୍ଞା, କେବେ ଆସବା ବୋଲି ଇ ଭଳିଆ ଚେକ୍ କରିପାରବେ। ଏବେ ଆସନ୍, ଆମର ଯେନ୍ ପିଏମ୍ କିଷାନର କେତେଟା ପରିବର୍ତ୍ତନ ବି କରାଯାଇଛେ, ଆଉ ପିଏମ୍ କିଷାନର ଆପଣମାନେ ନିହାତି ସେ ପରିବର୍ତ୍ତନ ବିଷୟରେ ଜାଣବା ଦରକାର ହେ। ବିଭିନ୍ନ ପ୍ରକାର ପରିବର୍ତ୍ତନ ରହୁଛେ। ଆଉ ଗୋଟେ ଦେଖୁନ୍, ନୂଆ ଅପଡେଟ୍ ବି ଆସିଛେ, ଯେନ୍ଟାକି ପିଏମ୍ କିଷାନ ପୋର୍ଟାଲରେ। ଯେତେବେଲେ ଆପଣମାନେ ପିଏମ୍ କିଷାନ ପୋର୍ଟାଲ ଅଫିସିଆଲି ୱେବସାଇଟ୍କେ ପଲେଇ ଆସୁଛନ୍, ତ ଇନେ ଦେଖୁନ୍, ଆପଣକେ ଗୋଟେ ଦେଖବାକେ ମିଲବା, ଯେନ୍ଟାକି ମୋବାଇଲ ନମ୍ବର ଅପଡେଟ୍ ଆଜ୍ଞା। ଆପଣ ଦେଖିପାରୁଥିବେ, ମୋବାଇଲ ନମ୍ବର ଗୋଟେ ଅପଡେଟ୍ ରହିଯାଇଛେ। ଇ ଜାଗାରେ ଆପଣମାନେ ସିଲେକ୍ଟ କରବେ। ଇନେ ସିଲେକ୍ଟ କରବା ଦ୍ୱାରା କାଣା ହେବା ନା, ଆପଣ ଇନେ ମୋବାଇଲ ନମ୍ବରଟା ଚେଞ୍ଜ କରିପାରବେ। ଚେଞ୍ଜ କରିବା ଦ୍ୱାରା କାଣା ହଉଛେ ନା, ଆପଣ ଦେଖୁନ୍, ଯେତେବେଲେ ଆପଣମାନେ ଜନସେବା କେନ୍ଦ୍ର ଯାଉଥିଲେ, ଯେତେବେଲେ ଜନସେବା କେନ୍ଦ୍ରରେ କେୱାଇସି କରବା ଲାଗି କୁହାଗଲା, ସେ ଜନସେବା କେନ୍ଦ୍ରରେ ଆପଣ କାଣା କରୁଛନ୍, ମୋବାଇଲ ନମ୍ବରଟା ଚେଞ୍ଜ କରିଦେଇଥିଲେ, ଅଲଗା ମୋବାଇଲ ଦେଇଥିଲେ। କିନ୍ତୁ ସେଟା ଆପଣଙ୍କର ମୋବାଇଲ ନମ୍ବର ନାଇଁ ସେ, କିମ୍ବା ଜନସେବା କେନ୍ଦ୍ର ଯେନ୍ ଆଜ୍ଞା ମାନେ ଅଛନ୍, ସେମାନେ ବି ତାଙ୍କର ମୋବାଇଲ ନମ୍ବର ଦେଇକରି ବି କେୱାଇସି କରିଦଉନ୍, ଗୁଟେ ଚାଷୀ ତାର ପଇସା ପାଉ ବୋଲିକରି ବି କରିଦେଇଥିଲେ। ବହୁତ ଭଲ୍ କାମ ହେ। ତ ଏବେ ନିଜର ମୋବାଇଲଟା ଆପଣମାନେ ଚେଞ୍ଜ କରିପାରବେ। ତ ସେଥିଲାଗି ହେଲେ ଦେଖୁନ୍, ଇନେ କାଣା କରବେ, ରେଜିଷ୍ଟ୍ରେସନ ନମ୍ବର ନିହାତି ଜାଣିଥିବା କଥା। ଯଦି ଆପଣ ରେଜିଷ୍ଟ୍ରେସନ ନମ୍ବର ଯଦି ନାଇଁ ଜାଣବା, ତେବେ ତାହେଲେ ଆଜ୍ଞା ଦେଖୁନ୍, ଇନେ କାଣା କରବେ, ଆପଣଙ୍କର ଇ ଯେନ୍ ରହୁଛେ ଆଧାର ଡିଟେଲ୍ ଆଜ୍ଞା, ମନେ ରଖୁନ୍, ଇ ଯେନ୍ ଆଧାର ଡିଟେଲ୍ ରହୁଛେ, ଇ ଜାଗାରେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ଆପଣମାନେ ସିଲେକ୍ଟ କରବେ, ଆପଣଙ୍କର ଦେଖୁନ୍, ନୋ your Aadhaar number କହେବା। ଆଧାର ନମ୍ବର କହିକରି ଆପଣଙ୍କୁ ଇନେ ସିଲେକ୍ଟ କରି କରି ଆଧାର ନମ୍ବର ଦେଇକରି ଆପଣମାନେ କ୍ୟାପଚା କୋଡ୍ଟା ଭରିଦେବେ। ଆର୍ ଆଧାର କାର୍ଡ ସଙ୍ଗେ ଗୋଟେ ମୋବାଇଲ ନମ୍ବର ଲିଙ୍କ ଥିବା ଦରକାର, ସେ ନମ୍ବର ଗୋଟେ ଓଟିପି ଯିବା। ଓଟିପି ଦେଇକରି ଆରାମସେ ଆପଣମାନେ ଅପଡେଟ୍ କରିପାରବେ, ଯେନ୍ଟାକି ମୋବାଇଲ ନମ୍ବରଟା ଚେଞ୍ଜ କରିପାରବେ। ଏଇଟା ତ ଗୋଟେ ଜାଣିପାରଲେ। ଆଉ ଗୋଟେ ରହିଲା ଦେଖୁନ୍, ଆମର ଯେନ୍ ପିଏମ୍ କିଷାନର ଯେନ୍ ମେନ୍ ଅଫିସିଆଲି ୱେବସାଇଟ୍ ରହିଯାଉଛେ, ଯେନ୍ଟାକି ଆପଣମାନେ ଆଗରୁ ଆଧାର ନମ୍ବର ଦେଇକରି ଷ୍ଟାଟସ୍ଟା ଚେକ୍ କରିପାରୁଥିଲେ, କିନ୍ତୁ ଇଥର ଆପଣମାନେ ଆଧାର ନମ୍ବର ଦେଇକରି ଷ୍ଟାଟସ୍ ଚେକ୍ ନାଇଁ କରିପାରନ୍। ତ ଇନେ ଯେନ୍ଟାକି ମେନ୍ ଅଫିସିଆଲି ୱେବସାଇଟ୍ରେ ଆମେ ଯେତେବେଲେ ଭିଜିଟ୍ କରୁଛୁଁ, ନୋ your ଷ୍ଟାଟସ୍ରେ ଦେଖୁଛେ, ତ ଇନେ କେନ୍ତା କାଁ କରବେ ନା, ଇନେ ରେଜିଷ୍ଟ୍ରେସନ ନମ୍ବର ଆପଣକେ ଦେଇକରି ଆଗରୁ ଆପଣମାନେ ଚେକ୍ କରିପାରୁଥିଲେ। ଇ ରେଜିଷ୍ଟ୍ରେସନ ନମ୍ବର ଆପଣ କେନ୍ତା ପାଇବେ ଏବେ? ଯଦି ଆପଣ ରେଜିଷ୍ଟ୍ରେସନ ନମ୍ବର ଦେଖୁନ୍, ଆପଣର ଆଧାର ନମ୍ବର ଦେଇକରି ଫଟ୍ ସେ ଆପଣ କେତେ ଇନଷ୍ଟଲମେଣ୍ଟ ପାଇଛନ୍, କାଣା ପାଇଛନ୍, ସବୁ ଡିଟେଲ୍ ଦେଖୁଥିଲେ। ତ ସେ ଜାଗାରେ ଆପଣମାନେ କିଛି କରି ନାଇଁ ପାରୁଥିଲେ, ମାନେ ଆଧାର ନମ୍ବର ଦେଇକରି ଜାଣି ପାରୁଥିଲେ, କିନ୍ତୁ ଇ ସେ ଆଧାର ନମ୍ବରକେ ହଟେଇ ଦେଇକରି କେବଳ ଏବେ ରେଜିଷ୍ଟ୍ରେସନ ନମ୍ବର ଦେଇକରି ଚେକ୍ କର ବୋଲୁଛେ। ତ ଆପଣ ରେଜିଷ୍ଟ୍ରେସନ ନମ୍ବର କେନ୍ତା ପାଇବେ ନା, ନୋ your registration number, ଇ ଜାଗାରେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ଆପଣମାନେ ସିଲେକ୍ଟ କରୁଛନ୍, ଆପଣଙ୍କର ମୋବାଇଲରେ ଏଇଠି ଭଳିଆ ରିଡାଇରେକ୍ଟ ପଲେଇ ଆସବା, ଯେନ୍ଟାକି ଆପଣ ଆଧାର ନମ୍ବର, ରେଜିଷ୍ଟ୍ରେସନ ନମ୍ବର କାଢ଼ବାରେ ସୁବିଧା। ହୁଏତ ପହଲା ଯେନ୍ ଆପଣଙ୍କର ଯେନ୍ ପିଏମ୍ କିଷାନରେ ଯେନ୍ ମୋବାଇଲ ନମ୍ବର ଲିଙ୍କ ଅଛେ, ସେ ନମ୍ବର ଦେଇକରି ବି କରିପାରବେ, କିମ୍ବା ଆଧାର ନମ୍ବର ଦେଇକରି ବି ଆପଣ ରେଜିଷ୍ଟ୍ରେସନ ନମ୍ବରଟେ କାଢ଼ି ପାରବେ। ତ ଆସନ୍, ମୁଇଁ ଆପଣଙ୍କର ସାମ୍ନାରେ କରି କରି ଦେଖେଇ ଦଉଛେଁ। ଆପଣ ଯେନ୍ ନମ୍ବର ନମ୍ବର ଦେଇଥିଲେ, ସେ ନମ୍ବର ଗୋଟେ OTP ଯିବା। ମୁଇଁ ଏନେ ଗୋଟେ OTP ଦେଇକରି କାଢ଼ି ଦଉଛେଁ। OTPଟା ଦେଇକରି କାଢ଼ମା, 245 ଆମର OTPଟା ଦେମା। ତାପରେ ଗେଟ୍ ଡିଟେଲ୍ ଉପରେ ଆମେ ଯେତେବେଲେ କ୍ଲିକ୍ କରୁଛୁଁ, ଆପଣଙ୍କର ଏଇ ଭଳିଆ ରେଜିଷ୍ଟ୍ରେସନ୍ ନମ୍ବରଟା ପଲେଇ ଆସବା। ଇନେ ଦେଖୁନ୍, ଆପଣଙ୍କର ଯେନ୍ ରହେଲା ରେଜିଷ୍ଟ୍ରେସନ୍ ମୋବାଇଲ୍ ନମ୍ବର, ତାପରେ ରହେଲା ଆପଣଙ୍କର ରେଜିଷ୍ଟ୍ରେସନ୍ ନମ୍ବର। ଇ ରେଜିଷ୍ଟ୍ରେସନ୍ ନମ୍ବରକେ ଆପଣମାନେ କପି କରିଦେବେ। ମୁଇଁ ଆପଣଙ୍କର ସାମ୍ନାରେ କପି କରିଦଉଛେଁ। କରିଦେଇକରି ଆମେ ବ୍ୟାକ୍ କରିକରି ପଲେଇ ଆସ୍ମା। ଯେତେବେଲେ ଆମେ ବ୍ୟାକ୍ କରିକରି ପଲେଇ ଆଉଛୁ, ଆମେ ତଲକେ ଟିକେ ପଲେଇ ଆସ୍ମା। ଏବେ ଆମେ ନୋ your status, ଯେନ୍ ଅଫିସିଆଲି ୱେବସାଇଟ୍ର ଷ୍ଟାଟସ୍ ଦଉଛେ, ଇ ଜାଗାରେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ଆପଣମାନେ ସିଲେକ୍ଟ କରୁଛନ୍, ଆପଣଙ୍କର ମୋବାଇଲରେ ଏଇ ଭଳିଆ ଇଣ୍ଟରଫେସ୍ଟା ପଲେଇ ଆସ୍ବା। ତ ଇନେ ଆପଣଙ୍କର ରେଜିଷ୍ଟ୍ରେସନ୍ ନମ୍ବରଟା ଏଇ ଜାଗାରେ ଆପଣ ଭରିଦେବେ। ଭରି ଦେଇକରି ଆପଣମାନେ ଏଇ କ୍ୟାପଚା କୋଡ୍ଟା ଏଇ ଜାଗାରେ ଭରି ଦେଇକରି ଗେଟ୍ OTP ଉପରେ ଆପଣମାନେ କ୍ଲିକ୍ କରବେ। ତାପରେ ଦେଖୁନ୍, ଆପଣଙ୍କର ମୋବାଇଲରେ ଏଇ ଭଳିଆ ପଲେଇ ଆସ୍ବା। ତାପରେ ଆପଣ ଗେଟ୍ ଡାଟା ଉପରେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ସିଲେକ୍ଟ କରୁଛନ୍, ଆପଣଙ୍କର ମୋବାଇଲରେ ଏଇ ଭଳିଆ ଇଣ୍ଟରଫେସ୍ଟା ପଲେଇ ଆସ୍ବା। ତାପରେ ଦେଖୁନ୍, ଏଇ ଭଳିଆ ଇଣ୍ଟରଫେସ୍ଟା ପଲେଇ ଆସ୍ବା। ପହଲା କାଁ କରବେ? ଏଲିଜିବିଲିଟି ଷ୍ଟାଟସ୍ ଉପରେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ଆପଣମାନେ ସିଲେକ୍ଟ କରୁଛନ୍, ଆପଣଙ୍କର ମୋବାଇଲରେ ଏଇ ଭଳିଆ ରିଡାଇରେକ୍ଟ ହେଇଯିବା। ପହଲା ଦେଖିନେବେ ଯେ ଆପଣଙ୍କର ସବୁ କିଛି ଠିକ୍ ଥିବା ଦରକାର। ଯେନ୍ତା କି ଆପଣଙ୍କର ରହେଲା ଲ୍ୟାଣ୍ଡ ସିଡ଼ିଂ ୟେସ୍ ଥିବା ଦରକାର, ଆଧାର ବ୍ୟାଙ୍କ ଆକାଉଣ୍ଟ ସିଡ଼ିଂ ୟେସ୍ ଥିବା ଦରକାର, KYC status Yes ଥିବା ଦରକାର। ଇ ତିନିଟା ଯଦି ଆପଣମାନଙ୍କର ସବୁ ଠିକ୍ ଅଛେ ବୋଇଲେ ଆଗାମୀ ଦିନରେ ଯେତେବେଲେ 18 ନମ୍ବର ଇନଷ୍ଟଲମେଣ୍ଟ ପଇସା ଆସବା, ସେ ଟାଇମ୍ରେ ଆପଣମାନେ PM କିଷାନ ପଇସାଟା ପାଇପାରବେ। ମନେ କରାଯାଉ ଆପଣଙ୍କର ଗୁଟେ ରହେଲା ଆପଣଙ୍କର KYC, ଇ ଲ୍ୟାଣ୍ଡ ସିଡ଼ିଂ ୟେସ୍ କରବାର୍ ଲାଗି ଆପଣ କୃଷକ ଓଡ଼ିଶା ପୋର୍ଟାଲ ଅପଡେଟ୍ କରିଦେବେ, ଆରାମସେ ହେଇଯିବା। ଆଧାର ବ୍ୟାଙ୍କ ଆକାଉଣ୍ଟ ସିଡ଼ିଂ କରବାର୍ ଲାଗି ଚାହୁଁଛନ୍, ଆପଣଙ୍କର ପୋଷ୍ଟ ଅଫିସରେ ଆପେ ବି ଆକାଉଣ୍ଟ ଖୋଲିଦେବେ, ଆରାମସେ ହେଇଯିବା। ନାଇଁ ହେଲେ ଆପଣ ଯେନ୍ ବ୍ୟାଙ୍କରେ ଖାତା ଖୋଲିଛନ୍, ସେନେ ଯାଇକି DBT active କରିଦେବେ। KYC status Yes କରବାର୍ ଲାଗି ହେଲେ ଆପଣଙ୍କର ଯେକୌଣସି ଗୋଟେ CSC centre ଯାଇକରି ଆପଣମାନେ ଇ କାମଟା KYC କରିଦେଲେ ହେଇଯିବା। କିମ୍ବା ଯେକୌଣସି ତିନିଟା କାମ ଯଦି ଯେକୌଣସି ଗୋଟେ ଯଦି ଆପଣ ରେଡ୍ ଚିହ୍ନା ରହିଯାଉଛେ ବୋଇଲେ ଆପଣମାନେ PM କିଷାନ ପଇସା ଟୋଟାଲ୍ ପାଇ ନାଇଁ ପାରନ୍। ତ ସେଥିଲାଗି ଆପଣମାନେ ନିକଟସ୍ଥ CSC centre ଯାଇକରି ଆପଣମାନେ ଯାହା ବି ପ୍ରୋବ୍ଲେମ୍ ଅଛେ, ଆପଣମାନେ ନିହାତି କରିଦିଅନ୍, ଆରାମସେ ହେଇପାରବା। ଆର୍ ଆଗାମୀ ଦିନରେ ଯେତେବେଲେ ତାର PM କିଷାନର ପଇସା ଆସବା, ସେ ଟାଇମ୍ରେ ଆପଣମାନେ ପଇସାଟା ପାଇପାରବେ। ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ୍ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ନିହାତି ଆମର କମେଣ୍ଟ ସେକ୍ସନରେ ଜଣାବାଟା ନାଇଁ ଭୁଲବେ।